ຄລິບນີ້ວັນທີ 3 ພຶສຈິກາຍົນ ປີ 68 ເວລາ 5 ໂມງ 23 ນາທີ. ມື້ນີ້ຊິໄດ້ທຳການປ່ຽນແປງວົງຈອນໃໝ່ ເພາະວ່າຊິເອົາແບັດລິທຽມຟອສເຟດ 48 ໂວນ ໜ້າຈະ 100 ກວ່າແອມ ຊຶ່ງເປັນແບັດທີ່ເຂົາປົດປະຈຳການມາ ໃຊ້ມາປະມານ 4 ປີແລ້ວ. ແຕ່ວ່າພໍຕວດເຊັກເບິ່ງແລ້ວກໍຄືມີເຊວໜຶ່ງມັນເສຍ ກໍເລີຍໃຊ້ແຄ່ 15 ເຊວ ກໍຄື 15S ຊິເອົາມາປ່ຽນແທນແບັດເຕີຣີນ້ຳ 100 ແອມນີ້ 48 ໂວນ 100 ແອມນີ້ຊິປ່ຽນອອກ ແລ້ວກໍເອົາລິທຽມຟອສເຟດນີ້ໃສ່ແທນ. ສ່ວນຊຸດເກົ່າກໍມີລິທຽມ NMC 100 ແອມ ແລ້ວກະລິທຽມຟອສເຟດແບັດໃໝ່ນີ້ 280 ແອມ 48 ໂວນ ກະຊິຕໍ່ການຊາດແບບໃໝ່. ແລ້ວໆ ຈັ່ງເບິ່ງອີກເທື່ອໜຶ່ງວ່າຊິເປັນຈັ່ງໃດ. ແຕ່ເບື້ອງຕົ້ນກໍຄືຊິເອົາກ້ອນລິທຽມຟອສເຟດນີ້ປ່ຽນແທນແບັດນ້ຳ ແບັດນ້ຳໂຊລາເຊວນີ້ເຮົາອອກ ເອົາແບັດລິທຽມໃສ່ແທນ. ໂອເຄ.